नमो भगवते वासुदेवाय। श्रीमद्भागवत नवम स्कंध अष्टादश अध्याय। शुक उवाच कहन्ति शुक ब्रह्मवेता नवमे वंशानुव्यवस्था नहुष वीर्ये षट्सुते ताहांक नाम कहु तोते। जति जजाति जे संजाति आयति बियति जे कृति देहीर इंद्रिय जे सने जन्मिले नहुष नंदने। जति की राजपण देला से राज भोग न इच्छिला बोलई दुखमय एही एणे मोहर कार्य नाही। आत्मान मज्जे राज सुखे निरते रहे मन दुखे जानई पितार आचार ऋषिंकी बुहाइला भार। इंद्राणी अर्थे पथे जानते कोप बसिला ऋषि चित्ते बही न पारी महाभार बोइले हुआ अजगर। एमंते अजगर हन्ते निर्जन गहन वनस्ते पड़ी डाकिला करी शोक भोरुषि गणे मोते रख। तार विकले मुनिगण बोइले शुण भोराजन। द्वापर जुग अवशेषे धर्मनंदन कुरु वंशे भीम को बने खोजी जानते भेट होइब तो संगते। भीम को बांधी थिबु तुही से पुणी तोर पासे जाई धर्म कहिबे तोते जेबे निस्तार तोर हेब तेबे। हेमंत नहु शंकु कही से मुनि गले दया बही से पुणी युधिष्ठिर तुले धर्म विचार करी भले। सर्प जोनिरु मोक्ष होई निज मंदिरे मिले जाई से कथा जति स्मरी मने नवसे नृपति आसने। जजाति भातृगण तुले राजा होइले पितृ बोले सकल राज्ये होई राजा धर्मे पालिले जन प्रजा। शुक्र दुहिता देव जानी शर्मिष्ठा वृषर दुलणी जजाति बरीबर पणे विवाह कले शुभ क्षणे। एमंते शुक वाक्य शुणी बोले परीक्ष नृपमणि हरि हरि बोला। राजा उवाच भो मुनि असंभव वाणी संशय लागिला तो शुणी। शुक्र स्वभावे ब्रह्म ऋषि पुणी अटंती भृगुवंशी। ब्राह्मण क्षत्रिय केमंते विवाह कले वेदमते। ए प्रति लोम प्राय मणि शुक बोलंती ताहा शुणी। शुक उवाच दिने वृष पर्वा घरे शर्मिष्ठा कन्या अंतपुरे। सखी सहस्रे घेनी संगे जले क्रीडंती नाना रंगे। स्वभावे निदा घर काले शुक्र दुहिता सखी मेले। कुसुम वन मध्ये मिले पुष्पित द्रुम शीत जले। पुष्प भूषित भूमि जले क्रीडंती पक्षी कुतूहले। कल्हार पद्म पुष्प गंधे भ्रमर गण मकरंदे। पुष्पज गंधे वायुस्फुरे शीतल लागई शरीरे। से जले पशी सर्वकन्या स्वभावे कमल लोचना।
ବସ୍ତ୍ର ପାଲଟି ହ୍ରଦ କୂଳେ ଝାସି ପଶିଲେ ଶୀତ ଜଳେ କ୍ରୀଡ଼ନ୍ତି ଜଳେ ନାନା ରଙ୍ଗେ ଜଳ ସିଞ୍ଚନ୍ତି ଅଙ୍ଗୁ ଅଙ୍ଗେ ଏମନ୍ତେ ଉମା ମହେଶ୍ୱର ଆରୋହୀ ବୃଷଭ ଉପର ବନେ ଚଳନ୍ତେ ତାଙ୍କୁ ଦେଖି ବେଗେ ଉଠିଲେ ଶଶିମୁଖୀ ସକଳେ ଉଠି ତାର ତୁଲେ ସମ୍ଭ୍ରମେ ବସନ ପିନ୍ଧିଲେ ଶର୍ମିଷ୍ଠା ସମ୍ଭ୍ରମେ ନ ଜାଣି ଦେବଯାନୀର ବସ୍ତ୍ର ଆଣି ସତ୍ୱରେ କଲା ପରିଧାନ ତା ଦେଖି ଦେବଯାନୀ ମନ କୋପେ କମ୍ପଇ ଥରହର କଠୋର ବୋଲଇ ଉତ୍ତର ଦେଖ ଏ ଦାସୀ ମାତ୍ର ହୋଇ ପିନ୍ଧିଲା ମୋର ବସ୍ତ୍ର ନେଇ ଅବଜ୍ଞା କରି ମୋ ବସନ ଯଜ୍ଞର ହବି ଜେହ୍ନେ ସ୍ୱାନ ଦେବେ ଯେ ଅତି ତପୋବଳେ ବିଷ୍ଣୁ ବଦନୁ ଭୂମି ତଳେ ବ୍ରାହ୍ମଣ ହୋଇ ଜାତ ହେଲେ ସର୍ବେ ତରନ୍ତି ତାଙ୍କ ବୋଲେ ଗୋବିନ୍ଦ ଯାହାର ବଚନେ ନିତ୍ୟ ସେବନ୍ତି ସନ୍ନିଧାନେ ତହିଁ ମୁଁ ଭୃଗୁ ବଂଶେ ଜାତ ଆମ୍ଭର ଶିଷ୍ୟ ଏହା ତାତ ମୋ ବସ୍ତ୍ର ପିନ୍ଧି ଗର୍ବ ମନେ ଶୁକ୍ରକୁ ବେଦ ବାକ୍ୟ ଜେହ୍ନେ ଏମନ୍ତେ ଦେବଯାନୀ କଥା ଶୁଣି ଶର୍ମିଷ୍ଠା ମନେ ବ୍ୟଥା ବୋଲଇ ପୁରୁଷ ବଚନ ସିଂହକୁ ଶୃଗାଳ ଯେ ସନ ଆପଣା ବୃତ୍ତାନ୍ତ ନ ଜାଣି ମୋ ଆଗେ କହୁ କଟୁବାଣୀ ସ୍ୱଭାବେ ଭିକ୍ଷୁକ ବୋଲାଉ ଲଜ୍ଜା କି ମୁଖେ ତୁ ନ ପାଉ କାକମାନଙ୍କ ପ୍ରାୟ ହୋଇ ଥାଅ ତୁ ଆମ୍ଭ ଘରେ ଚାହିଁ ରାଜାର ଦୁହି ତାଟି ମୁହିଁ ତୁ ମୋତେ କହୁ ଗର୍ବ ବହି ଏମନ୍ତେ ବହୁ କୋପ କଲା ସଖୀଙ୍କି ଚାହିଁ ଆଜ୍ଞା ଦେଲା ମାର ବୋଇଲା କୋପ ମନେ ଶର୍ମିଷ୍ଠା ଧରି ତା ବସନେ ଓଷ୍ଠ କାମୋଡ଼ି ଅତି କୋପେ ତା ବସ୍ତ୍ର ପକାଇଲା କୂପେ ପୁଣି ତାହାରି ହସ୍ତ ଧରି କୂପେ ଖେପିଲା କୋପ କରି ଗଲା ସେ ଆପଣା ମନ୍ଦିର ଏବେ ହୋ ଶୁଣ ନୃପବର ଯଜାତି ମୃଗୟାର ଅର୍ଥେ ଥିଲା ସେ ଗହନ ବନସ୍ତେ ତୃଷିତେ ଜଳ ଅନ୍ୱେଷଣେ କୂପ ଦେଖିଲା ତତକ୍ଷଣେ କୂପକୁ ଚାହିଁ ନୃପମଣି ଦେଖିଲା ଶୁକ୍ରର ଦୁଲଣି ଉଲଗ୍ନେ ବସ୍ତ୍ର ଖୋଜେ ଜଳେ ତା ଦେଖି ରାଜା ଅବହେଳେ ଉତ୍ତରୀ ବସ୍ତ୍ର ତାକୁ ଦେଲା କନ୍ୟାକୁ ଜଳୁ ଉଦ୍ଧରିଲା ଆନନ୍ଦେ ହସ୍ତେ ହସ୍ତ ଦେଇ କୂଳେ ସ୍ଥାପିଲା ଦୟା ବହି ସେ କନ୍ୟା ରାଜା ମୁଖ ଚାହିଁ ଗଦଗଦେ ପ୍ରେମ ଭର ହୋଇ ହରି ହରି ବୋଲଇ ଶୁଣ ନୃପମଣି ତୁଜେ ଧଇଲୁ ମୋର ପାଣି ତୁ ଅଟୁ ପର ପୁରଞ୍ଜୟ ଶୁଣ ତୁ ନିଗମ ନିର୍ଣ୍ଣୟ ଯେ କନ୍ୟା ହସ୍ତ ହସ୍ତେ ଧରି ସେ ନିଶ୍ଚେ ହୁଏ ତାର ନାରୀ ହସ୍ତ ତୁ ଦେଲୁ ମୋର ହସ୍ତେ ମୋ ସ୍ୱାମୀ ଅନ୍ୟ କେ ଜଗତେ ଦେଖିଲୁ ଶରୀର ମୋହର କାହିଁ ଧରିବି ଆନ କର ଏ ଯେ ସମ୍ବନ୍ଧ କନ୍ୟାବର ନିଶ୍ଚୟ ସଞ୍ଚିଲେ ଈଶ୍ୱର ମୁଁ କନ୍ୟା ଥିଲି କୂପ ଜଳେ ତୁ ମୋର ହସ୍ତ ଧରି ବଳେ କୂପେ ସ୍ଥାପିଲୁ ଦୟା ବହି ତୋ ତହୁଁ ଅନ୍ୟ ବର ନାହିଁ ଏ ଶାସ୍ତ୍ର ମତେ ବିଚାରନ୍ତେ ବ୍ରାହ୍ମଣେ ନ ବରିବେ ମୋତେ କଚ ଯେ ବୃହସ୍ପତି ବଳା ପୂର୍ବେ ସେ ମୋତେ ସାପ ଦେଲା ସେ ସାପ ନୋହିଲା ଅନ୍ତର ଏଣୁ କ୍ଷତ୍ରିୟ ମୋର ବର ଶର୍ମିଷ୍ଠା ମୋର ଭୁଜ ଧରି କୂପେ ଖେପିଲା କୋପ କରି
ଗଲା ସେ ଆପଣା ମନ୍ଦିର। ଏବେ ହୋ ଶୁଣ ନୃପବର, ଦଇବ ସଞ୍ଚିତ ଏ କଥା, କେ କରି ପାରିବ ଅନ୍ୟଥା। ତାର ବଚନ ରାଜା ଘେନି, ସମ୍ମତ କରି ହୋଇ ତୁନି। ଯଯାତି ନିଜ ପୁରେ ଗଲା, ସେ କନ୍ୟା ମନେ ବିଚାରିଲା। କହିବି ପିତା ଆଗେ ମୁହିଁ, ଯେମନ୍ତେ ବର ଲଭିବଇଁ। ରୋଦନ କରି ମନ ଦୁଃଖେ, କହିଲା ପିତାର ସମ୍ମୁଖେ। ଶର୍ମିଷ୍ଠା ଯେତେ କର୍ମ କଲା, ଯେମନ୍ତେ କୂପେ ପକାଇଲା। ରାଜା ଉଦ୍ଧରିଲା ଯେମନ୍ତେ, କୂପୁ ତୋଳିଲା ଦକ୍ଷ ହସ୍ତେ। ଏକଥା ଯେମନ୍ତ ବିଧାନେ, କହିଲା ପିତା ସନ୍ନିଧାନେ। ଶୁକ୍ର ଯେ ତାର ବୋଲ ଶୁଣି, ଭବିଷ୍ୟ କଥା ମନେ ଗୁଣି। ବୋଲଇ ମୁଣ୍ଡେ ଦେଇ ହସ୍ତ, ଧିକ ମୋହର ପୌରହିତ୍ୟ। ଏମନ୍ତେ ମନେ କୋପ କରି, ଦୁହିତା କର କରେ ଧରି। ବୃଷପର୍ବାର ପୁରେ ଗଲେ, ସକୋପେ ରାଜାଙ୍କୁ ଦେଖିଲେ। ଗୁରୁବଦନେ କୋପ ଦେଖି, ସମ୍ଭ୍ରମେ ଆସନ ଉପେକ୍ଷୀ। ଅନେକ ସ୍ତୁତି ବାକ୍ୟ କହି, ଚରଣେ ଗଡ଼ ଖାଲି ଶୋଇ। ଶୁକ୍ରଙ୍କ କ୍ରୋଧ କ୍ଷଣ ମାତ୍ର, ରହଇ ସଂସାରେ ବିଦିତ। ବୋଲଇ ତାର ମୁଖ ଚାହିଁ, ଆମ୍ଭର ଦୁହିତା ଯେ ଏହି। ଏ କନ୍ୟା ବାକ୍ୟ ତୁମ୍ଭେ ଘେନ, ଏହାର ଇଚ୍ଛା କର ପୂର୍ଣ୍ଣ। ଯଯାତି କୂପୁ ଉଦ୍ଧରିଲା, ଏ କନ୍ୟା ହସ୍ତେ ହସ୍ତ ଦେଲା। ମୁଁ ଏବେ ବେଦ ବାକ୍ୟ ମତେ, ବ୍ରାହ୍ମଣେ ବରିବି କେମନ୍ତେ। ଯେପରି କନ୍ୟା ହୁଏ ଶାନ୍ତି, ତା ବେଗେ କରତୁ ନୃପତି। ଗୁରୁଙ୍କ ବାକ୍ୟ ମନେ ଗୁଣି, ସେ ବୃଷପର୍ବା ନୃପମଣି। ଦେବଯାନୀର ପାଶେ ଗଲା, ବିନୟ ହୋଇଣ କହିଲା। ନିଜ କନ୍ୟାର ଦୋଷ ମାନ, ସମସ୍ତ କଲା ନିବେଦନ। ତାହାର ସ୍ତୁତି ବାକ୍ୟ ଶୁଣି, ସନ୍ତୁଷ୍ଟ ହୋଇ ଦେବଯାନୀ। ନିଜର ଯାହା ଅଭିଳାଷ, ତା ଆଗେ କଲା କପ୍ରକାଶ। ବୋଲଇ ଶୁକ୍ରର ଦୁହିତା, ଶୁଣ ତୁ ଆମ୍ଭର ବାରତା। ମୋ ପିତା ଯହିଁ ମୋତେ ଦେବ, ଶର୍ମିଷ୍ଠା ମୋର ସଙ୍ଗେ ଥିବ। ମୁଁ ତାର ହେବି ଶ୍ରେଷ୍ଠ ନାରୀ, ତୋ କନ୍ୟା ହେବ ପରିବାରୀ। କନ୍ୟାର ଠାରୁ ବାଣୀ ଶୁଣି, ଅସୁର ରାଜ ହେଲା ତୁନି। ଭାଳନ୍ତି ବୃଷପର୍ବାରାଏ, ବିପଦ ପଡ଼ିଲା ଥୋକାଏ। ସଖୀ ସಮೇତେ କନ୍ୟାଣୀ, ବୋଲଇ ନିୟ ଦେବଯାନୀ। ଏମନ୍ତେ ଶର୍ମିଷ୍ଠା ଅଇଲା, ଦେବଯାନୀର ଦାସୀ ହେଲା। ଶର୍ମିଷ୍ଠା ଦେବଯାନୀ ତୁଲେ, ଯଯାତି କରି ବିଭା କଲେ। ଶୁକ୍ର ଯଯାତି ମୁଖ ଚାହିଁ, କହନ୍ତି ଶୁଣ ନୃପ ସାଇଁ। ଶର୍ମିଷ୍ଠା ସଙ୍ଗେ ସହବାସ, କଲେ ଲଭିବୁ ଅତି କ୍ଲେଶ। ଶର୍ମିଷ୍ଠା ତୁଲେ ଦିବ୍ୟ ନାରୀ, ଘେନି ସତେକ ପରିବାରୀ। ଖଟଇ ଦେବଯାନୀ ତୁଲେ, ଯଯାତି ସଙ୍ଗେ ଭାବ ଭୋଳେ। ଶର୍ମିଷ୍ଠା ରୂପ ଗୁଣ ଦେହେ, ଯଯାତି ଦେଖି କାମ ମୋহে। ଦେବଯାନୀର ପୁତ୍ର ଦେଖି, ଶର୍ମିଷ୍ଠା ନିତ୍ୟ ମନେ ଦୁଃଖୀ। ମିଳିଲା ରାଜାରେ ଏକାନ୍ତେ, ପ୍ରାର୍ଥନା କଲା ପୁତ୍ର ଅଥେ। ତେଣୁ ସେ ହୋଇଲେ ମୋହିତ, ଦଇବ ବସେ ବୁଦ୍ଧିହତ। ଦେବଯାନୀ କି ନ ସୁମରି, ଶର୍ମିଷ୍ଠା ବାକ୍ୟ ମନେ ଧରି। ଶର୍ମିଷ୍ଠା ସଙ୍ଗେ କମେଳେ, ରାଜା ଶୟନ ଋତୁ କାଳେ। ଶୁକ୍ରଙ୍କ ବାକ୍ୟ ହେଳା କଲା, ଶର୍ମିଷ୍ଠା ସଙ୍ଗେ ସଙ୍ଗ କଲା।
যদুতুর বসু বেনি ভাই দেবযানীর গর্ভু হই আবর শর্মিষ্ঠা গর্ভরু জন্মিলে দ্রুহু অনুপুরু সে দেবযানী কোপ ভরে কহিলা পিতার আগরে পিতা চରଣ তଳେ পড়ি কান্দইবেনি কর যোড়ি শর্মিষ্ঠা তুলে রাজা নিত্যে রাত্র দিবস তা সঙ্গতে তাহার বস প্রায় রহে কোপ নয়নে মোতে চাহে শর্মিষ্ঠা প্রেম বন্ধ আসে কেবে হেন মিলে মো পাশে হেমন্তে দুহিতা বচনে কোপ বসিলা শুক্রমনে মিলিলা রাজার সমীপে গরুড় মিলে জেহ্নে সর্পে বইলে কোপ ভর হই অধর্ম আচরিলু তুহি মোর দুহিতা কলু দূর শর্মিষ্ঠা মনোহারি তোর তু এবে জরা রূপ হই মন্দিরে থাও নিত্যে শোই হেমন্তে সাপ দেলে মুনি তক্ষণে বৃদ্ধ দেহ ঘেনি যজাতি রহিলা শয়নে উঠি ন পারে রাত্র দিনে হেমন্তে তার পাঞ্চ সুত বেনি কন্যার গর্ভজাত হই বঢ়িলে দিনে দিনে তেজ প্রচণ্ড সূর্য জেহ্নে হেমন্তে কিছু দিন অন্তে যজাতি ভোগ মনে চিন্তে ভূমুনি মোতে দয়া কর এ কষ্ট জেনে হয়ে পার কান্দিণ জীবন বিকলে পড়ি ভৃগুর পাদ তলে। হরি হরি বল স্বভাবে দুহিতার পতি বলই মোতে কর গতি তার বিকল দেখি মুনি বইলে চিত্তে দয়া ঘেনি বলন্তি শুণ রূপবর মোর বচন এবে কর সুত কুজরা রূপ দেই ସଂସାର ଭୋଗ କର ତୁହି ସେ ରାଜା ପୁତ୍ରଙ୍କୁ ଅଣାଇ ବୋଲଇ ସମୀପେ ବସାଇ ହେ ପୁତ୍ରେ ଦେଖ ମୋର ରୂପ ଗୁରୁ ଯେ ମୋତେ ଦେଲେ ସାପ ବୃଦ୍ଧ ହୋଇଲି ଯୁବା କାଳେ ସୂର୍ଯ୍ୟ ଯେ ସନେ ସାୟଂକାଳେ ଦେଖ ଏ ମନୁଷ୍ୟ ଶରୀର ବିଷ୍ଣୁର ଭୋଗର ମନ୍ଦିର ଇନ୍ଦ୍ରିୟ ଭୋଗେ জীব রহে যজ্ঞ পুরুষ বসে দেহে দেবে ইচ্ছন্তি যে শরীর নিষ্ফল হইলা মোহর যদুকু বলে নৃপবর তু পুত্র মোর বোল কর মোজরা শরীর তু নিয় তোর বয়স মোতে দিয় ভোগ মু করি দিনা কেতে তোর বয়স দেবী তোতে হেমন্ত রাজার বচনে যদু বলই কোপ মনে দুর্লভ মনুষ্য শরীর বিষ্ণুর পূজার মন্দির যজ্ঞ পুরুষ এহা মধ্যে বিষয় ভুঞ্জই আনন্দে দেবে ন পান্তি যাহা ভাবি মু তাহাকে মন্তে ছাড়িবি হেমন্ত যদু মুখ শুনি কোপে বলই নৃপমণি মোর বচন তু ন কলু রাজভোগকু ইচ্ছা কলু তো বংশে রাজা যে হইব মূর্ধনা ফাটি প্রাণ জীব হেমন্ত সাপ তাকু দেই পুত্রଙ୍କୁ ଜଣେ ଜଣେ ରାଇ ତୁର୍ବସୁ ଦ୍ରୁହୁ ଅନୁତିନି ରାଜା ବଚନେ ହେଲେ ତୁନି ପୁରୁ ଯେ ଥିଲା ରାଜା ପଛେ ତକ୍ଷଣେ ମିଳିଲା ପ୍ରତ୍ୟକ୍ଷେ କପୋଳେ ବେନି କର ଯୋଡ଼ି କହେ ନୃପତି ପାଦେ ପଡ଼ି ভোতাত মোতে আজ্ঞা দিয় মোর বয়স
तुम्भे निय तो वृद्ध रूप दिय मोते मो रूपे बंच दीना केते ए देहे सुण नर राण के बुझी पारे पितृऋण पितार मन जानी करे उत्तम पुत्र से बेभारे श्रद्धारे आज्ञा जे पालई मध्यम पुत्र से बोलाई श्रद्धा विहीने जे हु पाले अधम पुत्र से सयले पिता कुलंघे जे अज्ञान से पिता मल मूत्र जान एमंत कही नृप बला पितांकु निज रूप देला निश्चले रहिला ता मन एमंते गला केते दिन पुरुकु जरा रूप देई राजा होइला दिव्य देही भोग से कला नाना मते इंद्रिय लालसा आयते होइला सात द्वीपे राजा धर्म पालिला जन प्रजा निश्चिंते देव जानी संगे भोग से कला नाना रंगे अनेक दान यज्ञ मते सेविला विष्णु पाद गते जे हरि देह ए जगत आकाशे जलधर मत से हरि पाद दृढ़े चिंती विषय भोगे नरपति इंद्रिय न पारिला जिणी विषय भोग मने गुणी सुजन जने एहा शुणी तरीब भव तरंगिणी कहई विप्र जगन्नाथ नवमे वंशानुचरित भावे कहई विप्र जगन्नाथ भावे नवमे वंशानुचरित हरि हरि बोल इति श्रीमद्भागवते महापुराणे पारमहंस्यां संहितायां नवमस्कन्धे सोमवंशचरिते नाम 18 अध्यायः।